سلام تنا استلی ویدی چانالی بیت سبوچ اندامان الله چو سلام نه وید جوسی نه زاری بعد از ویدیو تمرکز شیم متشاللو بازاری ویدیو جیل لاتو متوت دبای ویزا سپانسر ادرگوی میوسد کمپانی چن اندیت اندام تاگینو آچون ندگمو اندیت ساپلی اندام میدار رگ میاسفلوگان اگرچه اسمی من در ناچو میلوت نگرچه مولو استیپا استیپا نماسایی آچو مالات نو گن کزاب استلی چانال دادیسون آچو سابسکرایب یارا گچو اندازیانت کسراگا کویزا گاندیم کاسکولارش ویدیو کامه جمع رو بفید، هول لاتشون لایک یارا گاچو مجمع را چون دست رسو مالات فلگاله و ده ویدیو نگوا. اشی گایس تامل شیم متشالی آنگری مگویری لمن نگارند ما کرکود زاری جیل لاتشون متاوت دبایی لی ویزا سپانسر آرگو یمیستو کمپانی چندیم دگو مولو وچ آچون شفنو یمیستو کمپانی چن نادگمو من من نگارو چه فلگالو نادگمو نانتس من تاگنی آچو تکما تکموش من در ناتشو میلوتن مولو استیپا استیپا من نایسلونه ایزاری ویدیوی تکما چوال مالاتنو این ویدیو وایل متایوس اوچ ویم دمو این نگار بام وایل متکاتا تلو سوچ کالا چو گوگل کروم تکفتونا استیگام تامل کتاتن سوس نتاب تاب منکات و ده دیسکتوب سایتو دمیل مارچ بام کایر اینی با کامپیوتر یا یو مارگون نگار نانتی تکاتلا چوی بام وایل مارچ شرالا چو مالاتنو این نسرچ مارگ بتن ویبسایت لینکم دیسکریپشن بکش تو ویم دمو یکمیت مجمع را لسکم تلا چوالو ویم دگمو گوگل لای سرچ مارگ متفلوگ سوچ کالا چو استیگام تامل ملکاتوت جوب سین دوت پیکی بلاتو سرچ تارا کالا چو ماله نو از چیکان دم تامل ملکاتواتن صفحه چو سرچ بام تارا کو بساز لی وبسایتو بازی ملکی کفتن لاتشال ویم دمو اسکامت کل لاتشو لینک پتر کل نکتا چو بام تامت و بساز لی وبسایتو بازی ملکی کفتن لاتشال ماله نو انگدی سر آسرچ می درگ ویم دگمو سراو ل سراو پلی می درگ و زینیا وبسایت لینو ماله نو سراو چون زر زر از وبسایت این نی مسئله ماله نو هوم پیجو سلزی زینیا وبسایت لینو ماله نو سراون فلگان اپلای من ارگو مالات نو سراغ لام فلگ زیگا یو تو سراغ چالو امیرم ولی تست سراغ چالو مالات نو زیگا بزرگ نت سراغش نچالو هلوت تله ایه بو تله مالات نو به تله درگمو هی یو ای لی و امیرمو عربی میری توش لی یمیو تو سراغ به بزات زیلی پستی درگالو امیرمو زیگا یکم متالو مالات نو نگرگن با کل لالو سراغ چل مارگو امیرمو نی ریکومند مارگا چو دوای لی آن دیا یو تم سراغ سلام ل اپلای این دتارگو ریکومند مارگا چو زیگا سرچ فورم تو را بو تله تی دونا سرچ مار گل بچو سیکوریتی گارد بلاتشونو سیکوریتی گارد این دبای بلاتشونو مصفوت مالاتنو که زمان قتل این ترتلو تلاتشون مالاتنو بازی ساعت لی با دبای با سیکوریتی گارد میو تو سراغش زرزر یم تو لاتشوال مالاتنو زیگان دم تم ملکاتوت ویزا سپانسر شیپ میونه سی با سیکوریتی گارد رویم روم بات با کسرع مالاتنو دبای سراغ کتر وات ول ناس لذی زیلای اپلی تارگال لاتشو مالاتنو اینن اپلی لمار رک استجع یسران مالاتنو اندیک زیت چانو تلاتشو مالاتنو که زمان قتل یکافت لاتشوال مالاتنو میاسفل گونگارش با مولو زیگا تزرزر و یم تو لاتشوال مالاتنو زیگان دم تم ملکاتو یسران متاریا سیکوریتی گارد میلونو مالاتنو سلزی زیگا کاور لیتر بو علاس نزدیک اجسلم بیتاق من استجع سیکوریتی گارد متولان سوف و امده موسم بته کل تیزوات لاتشو مالاتنو کازم کتال ورتا چورد دورد بهم تارو کو بسات لی سراو لسراو میاسفل لگو دیسکریپشن اش ویم دوم میاسفل لگو نگرش بهم ولو یا از دیسکریپشن بوکس زیگا تکم تو لاتوال مالات رو زیگا اندام تم ملکه توت ادیکیشن ویم دومی تمرت درجه میچالو مینیمم ویم دومو گدیتا اند تا کارو میتایی کو باچو یا اسکول و تیت بچانو مالات رو سلزی کازم بالای گدیتا لی نوارش دیگری سرتفکیت اوردمو دیپلوم امنا من یالو سلام ماسچن کو بتا ماریشون مالات نیت مرت ماس رجا میتایی کو یا های اسکول بچان نو مالات نو که زمان کتال کومه تاچو کامس فیت ویم دمو آرت اینچ اکاوی مونی تا بک بتال مالات نو یارمیه لیمیت دمو ویم دمو یارمیه گذب دمو زیگان دمت مالات کتود که آن دمت اسکه 4 مت درس نو مونی میت بک باچو مالات نو مینیمم های آن دمت مکسیمم دمو 4 مت مونی میت بک باچو مالات نو 4 مت بلای کوناچو از اسرائیلی مسافت فاتچلو مالات نو صوتا زیگا هولت تو ماین صوتا ایچالل وندم سیتم ازی سرالی مسافت فیچالل مالاتنو که زمان کتال منزلی سالاری ویم دمو ورای ویکفیاو ازی گندم تم ملکاتو تکم تو لاتوال مالاتنو کاندشیز تیم تو های اسکه ولت شی ولت ما تو سبا یا دوای گنز مالاتنی کف لاتوال مالاتنو دوتی تایمم اینو روال مالاتنو اندف لاغو تا چویم دمو اند تکاتاریو فلاغو تو مالاتنو میانو که زمان دست کسر ول ساعت دویتی تایم لینو رو اشلال مالات نو که اتوم این نزدی نگاروش مسراتا چوگن ادوانتیج نو رال مالات نو ویم دمو دویتی تایم مسراتا چو لان نانتا میامت اون اینکام کافی ارگل لاتو آل مالات نو که زمان کتل میفتوش ویم دمو لان نانتا متاگویم چو تکمات تکمچ بام نای بسات لی زیگان دمو تمال کتوت فری ویزا سپانسرشیپ لال مالات نو ویم دمو ویزا مولو با مولو و چون ان نسونا چو چلو میوسد چو مالات نو که زمان کتل دمو فول تایم جوب مونون ویم دمو یا هول گیزه قامی ویم دمو یا هول گیزه سرا مونون زیگان دمو تمال کتوت تکم تو آل مالات نو که زمان کتل فری
አኮሚዴሽን ፍሪ ትራንስፖርቴሽን ምናምን ፍሪ ሜዲካል ባይ ዘ ዌይ እዚህ ጋር ሜዲካል የምትለው እራሱ በጣም በጣም ሌላው ሌላው እንኳን ቢቀር ቪዛውና የቪዛ ስፖንሰርሺፑና ሜዲካሉ በጣም አሪፍ አድቫንቴጅ ነው ማለት ነው። ምክንያቱም ሜዲካል በስራ ላይ ሆናችሁ ህመም እንኳን ቢገጥማችሁ ኦር ደግሞ ህክምና የሚያስፈልገው ሁኔታ ውስጥ ብትገቡ ሙሉ የጤና ሁኔታችሁን ችለው ወይም ደግሞ የጤና ህክምና ወጪያችሁን ሸፍነው ያሳክሟችኋል ማለት ነው። የትራንስፖርት ወጪም እዚህ ጋር እንደምትመለከቱት ይችሏችኋል ማለት ነው። የአኮሚዴሽን ወጪዎችንም በተመሳሳይ መልኩ ይችሏችኋል ማለት ነው። ከዛ መቀጠል ጆብ ካታጎሪ ወርልድ ወይም ደግሞ ከየትኛውም ቦታ ላይ ለዚህ ስራ መሳተፍ ይቻላል ማለት ነው። ሎኬሽኑ ወይም ደግሞ የስራው የሚገኝበት ቦታ ዱባይ ነው እንደነገርኳችሁ እዚህ ጋር እነሱም ተናግረዋል ማለት ነው። እና የሚያስፈልጉት እነዚህ ነገሮች ናቸው። በጣም ይሄ ለሰው እንኳን ለተቀጣሪ የሚከብድ ነገር ሳይሆን በጣም በጣም የሚመች አድርገው ነው ያስተካከሉት ማለት ነው። ስለዚህ እነዚህ ነገሮች ተመልከቷቸው ማለት ነው። እዚህ ጋር ተመልሰው ራሱ ነው እዚህ በቴብሉ ላይ ወይም በዚህ በሰንጠረዡ ላይ ያለውን መልሰው ነው እዚህ ጋር የጻፉት ማለት ነው። እነዚህ ነገሮች ማንበብ ትችላላችሁ ማለት ነው። ከዛ መቀጠል የብዙዎቻችሁ ጥያቄ ሊሆን የሚችለው እንዴት ነው አፕላይ የምናደርገው እዚህ ስራ ላይ ነው ብላችሁ ልጠይቁ የምችሉት። እዚህ ጋር እንዴት አፕላይ እንደሚደረግ ራሳቸው ተናግረዋል ማለት ነው። ስለዚህ አፕላይ ማድረግ የሚቻለው እዚህ ጋር ክሊክ ሂር የምትሏን በተን በመንካት ነው ማለት ነው። እሷን ለመንካት አንድ ጊዜ በምትነኩበት ሰዓት ላይ ወደ ቀጣይ ፔጅ ወይም ደግሞ ወደ ካምፓኒው ኦፊሻል ፔጅ ራሱ ሪዳይሬክት አድርጎ ይወስዳችኋል ማለት ነው። ከዛ መቀጠል እዚህ ጋር መሙላት የሚጠበቁባችሁ ፐርሰናል ኢንፎርሜሽኖች አሉ ማለት ነው። ስማችሁን፣ ኢሜይል፣ ጾታ፣ ኤጅ ምናምን፣ የትውልድ ቦታ ምናምን ምናምን ነገሮች ናቸው የሚጠይቋችሁ ማለት ነው። ስለዚህ እነዚህ ነገሮች በትክክል ትሞላላችሁ ማለት ነው። የመጀመሪያው ላይ እዚህ ጋር ኔም የሚጠይቃችሁ ቦታ ላይ መጻፍ ያለባችሁ የእናንተን ስም፣ የአባታችሁን ስም እስከነ አያታችሁ ድረስ በትክክል መጻፍ ይጠበቅባችኋል ማለት ነው። የምትጽፉት ደግሞ ከዶክመንታችሁ ጋር እያያችሁ ስፔሊንግ እንደተሳሳቱ ማች እያረጋችሁ መሆን አለበት ማለት ነው። ምክንያቱም እዚህ ጋር ያስገባችሁት ስፔሊንግና ዶክመንታችሁ የተለያየ ከሆነ ፌል ስለሚያደርግባችሁ እዚህ ጋር ኔም ስታስገቡ በትክክል ማስገባታችሁን እርግጠኛ ሁኑ ማለት ነው። እዚህ ጋር እንደምትመለከቱት እኔም ሳስገባ እንዳያችሁኝ ያስገባሁት ዶክመንቶቼን እንዳለ በካፒታል ሌተር አድርጌ ነው ማለት ነው። ስለዚህ እናንተም ስታስገቡ ዶክመንት በካፒታል ሌተር ወይም ደግሞ ስሞች ምናምን በካፒታል ሌተር ስለሆነ የሚገባው በካፒታል ሌተር ማስገባታችሁን እርግጠኛ ሁኑ ማለት እፈልጋለሁ። ከዛ መቀጠል እዚህ ጋር የሚጠይቋችሁ ኢሜይል አድሬስ ነው የሚጠይቋችሁ ማለት ነው። እዚህ ጋር ኢሜይል አድሬሳችሁን በትክክል ታስገባላችሁ ማለት ነው። ከዛ መቀጠል ጾታችሁን እንድትመርጡ የሚጠይቋችሁ ወንድ ወይ ሴት ብሎ ነው የሚጠይቋችሁ ማለት ነው። ጾታችሁን በትክክል ትመርጣላችሁ። እዚህ ጋር ደግሞ የሚጠይቋችሁ እድሜ ነው ማለት ነው። እዚህ ጋር በምትጽፉበት ሰዓት ላይ ሁላችሁም ከአንድ ዓመት በላይ መሆኑ ይጠበቅባችኋል ማለት ነው። ቅድም የስራው ሪኳየርመንት ላይ እንደተመለከት ነው ሚኒመም የሚቻለው 21 ነው፣ ትልቁ ደግሞ 40 ድረስ ነው ማለት ነው። ስለዚህ 21 ነው ሚኒመም መሆን የሚቻለው ማለት ነው። ወይም ደግሞ የእናንተን ትክክለኛ እድሜ እዚህ ጋር ትጽፋላችሁ ማለት ነው። ከዛ መቀጠል ዴት ኦፍ በርዝ ወይም ደግሞ የትውልድ ቀን ዓመተ ምሕረትና ይር ትጽፋላችሁ ማለት ነው። እዚህ ጋር መንዙ ነው የሚጠይቋችሁ ማለት ነው። ልክ በዚህ መልኩ ታስገባላችሁ ማለት ነው፣ የትውልድ ቀናችሁን ማለት ነው። ከዛ መቀጠል አሁን የምትገኙት ዩኤኢ ወይም ደግሞ ይሄ ዱባይ ላይ ነው የምትገኙት ነው እያለ የሚጠይቀው። ዱባይ ያላችሁ ሰዎች ካላችሁ የስ የምትሏን ወይም ደግሞ ዋይ የምትሏን እንደዚህ መምረጥ ትችላላችሁ ማለት ነው። ከዛ ውጭ ከዱባይ ውጭ ያላችሁ ሰዎች ካላችሁ ደግሞ ኖ የምትሏን በተን ትመርጣላችሁ ማለት ነው። ከዛ በመቀጠል ደግሞ የሚጠይቋችሁ አሁን ከረንትሊ ዱባዩ ላይ የምትገኙ ሰዎች ካላችሁ የቪዛ ታይፓችሁ ወይም ደግሞ የቪዛው አይነት ምንድን ነው እያሉ የሚጠይቋችሁ ማለት ነው። ስለዚህ እናንተ ዱባይ ላይ ያላችሁ ሰዎች ወይም እዛው የምትገኙ ሰዎች ካላችሁ ደግሞ እዚህ ጋር ብዙ አይነት የእንትኖች አሉ፣ የቪዛ ምርጫዎች አሉ። ቪዛ ቪዚት ቪዛ፣ ኤምፕሎይ ቪዛ ምናምን፣ ኢምፕሎይመንት ቪዛ ስቲል ቫሊድ ምናምን ምናምን የሚሉ ምርጫዎች አሉ ማለት። ስለዚህ እነዚህም በትክክል ከእናንተ ቪዛ ጋር ማች የሚያደርገውን ትመርጣላችሁ ማለት ነው። እዚህ ጋር ደግሞ ናሽናሊቲ ነው የሚጠይቋችሁ ማለት ነው። ስለዚህ እዚህ ጋር ናሽናሊቲያችሁን መጻፍ ያለባችሁ ኢትዮጵያ ብላችሁ ነው ማለት ነው። ኢትዮጵያ የምትሏን ትፈልጉና ኢትዮጵያ ወደ ምትል ትቀይሩታላችሁ ማለት ነው። ከዛ መቀጠል እዚህ ጋር የኢትዮጵያን ትፈልጉና ስልክ ቁጥር ታስገባላችሁ ማለት ነው። ከዛ መቀጠል ስልክ ቁጥራችሁን ማስገባት ነው የሚጠበቅባችሁ ማለት ነው። ከዛ መቀጠል እዚህ ጋር የሚጠይቋችሁ ፓስፖርት ነንበራችሁን ነው እዚህ ጋር እንድታስገቡ የሚጠይቋችሁ። ስለዚህ ያላችሁን ፓስፖርት ነንበር እዚህ ጋር ታስገባላችሁ ማለት ነው። ከዛ መቀጠል ደግሞ ስራው ኢንተረስት የሆናችሁበት ስራ ምንድን ነው ወይም ደግሞ እናንተ የምትፈልጉት ስራ በምንድን ነው ብሎ ነው የሚጠይቋችሁ ማለት ነው። ስለዚህ እዚህ ጋር ካሉት ስራዎች ውስጥ አንዱ ትመርጣላችሁ ማለት ነው። እዚህ ጋር ሴኩሪቲ ጋርድ የምትለዋን መምረጥ ትችላላችሁ፣ ወይም ደግሞ ሌሎችም ስራዎች ስላሉ እነዚህም መምረጥ ይቻላል ማለት ነው። ብዙ አማራጭ ስላለ እናንተ እንደ ምርጫችሁ ማድረግ ትችላላችሁ ማለት ነው። ከዚያ መቀጠል አፕሎድ ሪዚሚ ነው እንድትልኩ የሚጠይቋችሁ ማለት ነው። ሪዚሚያችሁን እዚህ ጋር ትልካላችሁ ማለት ነው። ሪዚሚ ማዘጋጀት የማትችሉ ሰዎች ካላችሁ ቴሌግራም ቻናል ላይ ያስቀመጥኩላችሁ ፒዲኤፍ ፋይል አለ ማለት ነው። እሱም ፒዲኤፍ ፋይል ኮፒ በማድረግ ስማችሁንና ምናምን ብቻ በማስተካከል
የራሳችሁን ሪዝሚ በቀላሉ ማግኘት ትችላላችሁ ማለት ነው። የቴሌግራም ስሙ info with josi ብላችሁ ቴሌግራም ላይ ሰርች በማድረግ መግባትና ማግኘት ትችላላችሁ ማለት ነው። ከዛ መጥተል ካስገባችሁ በኋላ ሰሚት የምትሏን በተን በመንካት ሙሉ ፕሮሰሳችሁን ጨርሳችኋል ማለት ነው። ከዛ መቀጠል በኢሜል ራሳችሁ ኮንታክት ያደርጓችኋል ማለት ነው። ለስራው ብቁ ከሆናችሁ ወይም ደግሞ ካለፋችሁ ቀጣይ እንድትልኩ የሚጠበቅባችሁን ዶክመንት ምናምን ምናምን ነገሮች ራሳችሁ ይነግሯችኋል ማለት ነው። ቀጣዩን ስቴፕ ራሳችሁ ስለሚነግሯችሁ በጣም በጣም ቀላል ነው ማለት ነው። ዝም ካሏችሁ ወይም ደግሞ እንዳልተመረጣችሁ ከነገሯችሁ ደግሞ ሌላ ስራ ላይ መሳተፍ ትችላላችሁ ማለት ነው። ባይ ዘ ወይ ግን ማወቅ ያለባችሁ ነገር ምንም መልስ እስከሚሰጣችሁ ድረስ እዚህ ጋር እንደሚሉት ድጋሚ አፕላይ ማድረግ አትችሉም፣ ወይም ደግሞ አንድ ሰው አንድ ስራ ላይ ብቻ ነው አፕላይ ማድረግ የሚችለው ይላሉ ማለት። ስለዚህ ብቁ አይደላችሁም ብለው እስከሚነግሯችሁ ድረስ ደጋግማችሁ አፕላይ አታድርጉ ማለት ፈልጋለሁ ማለት ነው። የዛሬ ቪዲዮ ይህን ይመስል ነበር። እንደወደዳችሁት ምንም ጥያቄ የለውም ማለት ነው። ለዚህ ቻናል አዲስ ሆናችሁ ወይም ደግሞ ይህን ቪዲዮ ለመጀመሪያ ጊዜ እያያችሁ ያላችሁ ሰዎች ካላችሁ ሰብስክራይብ አድርጋችሁ እንደዚህ አይነት ከስራ ጋር ከቪዛ ጋር እንዲሁም ከስኮላርሺፖች ጋር የተገናኙ ቪዲዮዎችን በምሰራበት ሰዓት ላይ ቶሎ እንድርሳችሁ ማድረጋችሁን እንዳትረሱ ማለት ፈልጋለሁ። መግቢያ ላይም እንደተናገርኩት ሀሳብ፣ አስተያየት ወይም ጥያቄ ካለ ኮሜንት ላይ መጻፍ ይቻላል። እንዲሁም ከመውጣታችሁ በፊት ሁላችሁም ላይክ ያደረጋችሁ መውጣታችሁ እንዳትረሱ። በቀጣይ በሌላ ቪዲዮ አገኛችኋለሁ። ባይ።